ܠܫܢܐ، ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܐ ܕܐܕܝܘܡ ܝܠܗ ܟܬܒܐ ܕܣܕܪܐ ܬܪܝܢܐ. ܡܫܪܚ ܐܢܝ ܣܕܪܐ ܬܪܝܢܐ ܡܢ ܕܪܫܐ ܕ16، ܕ16، ܝܥܢܝ ܦܪܥܐ ܕ72. ܕܪܫܐ ܕ16، ܦܪܥܐ ܕ72. ܡܐ ܫܡܐ ܕܝܗ؟ ܫܡܐ ܕܝܗ ܝܠܗ ܓܙܐ. ܓܙܐ. ܓܙܐ، ܝܥܢܝ ܚܙܝܢܐ، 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 ܙܘܙ̈ܐ، ܓܙܐ. ܓܙܐ. ܕܝܗ ܒܩܪܝܢܐ ܘܒܠܢ ܐܠܗ ܕܝܗ، ܡܬܚ ܨܦܘܬܢ ܦܪܝܫܐ ܕܝܗ ܘܚܝܪܚ ܐܢܝ ܐܒܐ ܕܝܗ، ܛܐ ܕܝܕܥܚ ܐܢܝ ܕܐܟܝ ܩܪܚ ܠܗ. ܓܙܐ. ܚܙܘ ܟܡܐ ܐܝ ܩܨܬ ܙܐ ܒܣܝܡܬܐ ܝܠܗ، ܓܙܐ. ܓܒܪܐ ܣܒܐ ܐܝܬ ܗܘܐ ܠܗ. ܐܝ ܙܐ ܟܠܗ ܚܕ ܝܠܗ. ܐܝܬ ܗܘܐ ܠܗ. ܐܝܬ. ܐܝ ܗܐ، ܟܬܒܚ ܠܗ ܒܣ ܠܐ ܩܪܚ. ܐܝܬ ܗܘܐ ܠܗ. ܐܝܬ ܗܘܐ ܠܗ. ܐܝ ܚܕ ܫܪܚܬܐ ܝܠܗ. ܐܝܬ ܗܘܐ ܠܗ. ܡܢ ܗܘ ܐܝܬ ܠܗ ܩܪܝܐ ܝܠܗ ܒܣ ܗܪ ܠܐ ܬܝܐ ܪܚܬܐ. ܐܝܬ ܗܘܐ ܠܗ ܬܠܬܐ ܒܢܝܢ. ܚܒܢܢ̈ܐ، ܚܒܢܢ̈ܐ. ܘܠܐ ܐܫܟܚ ܕܢܥܝܪ، ܕܢܥܝܕ ܐܢܘܢ، ܕܢܥܝܕ ܐܢܘܢ ܥܠ ܦܘܠܚܢܐ. ܘܚܕ، ܠܐ ܐܡܪܚ ܘܟܕ، ܘܚܕ ܩܪܝܘ ܕܢܡܘܬ، ܕܢܡܘܬ. ܩܪܐ ܐܢܘܢ ܘܐܡܪ ܠܗܘܢ. ܠܐ ܐܡܪܚ ܘܐܡܪ ܠܗܘܢ. ܩܠܐ ܕܐܠܦ ܒܬ ܐܙܠ ܘܘ، ܐܢܐ ܢܘܩܙܐ ܕܝܗ. ܘܐܡܪ ܠܗܘܢ، ܘܐܡܪ ܠܗܘܢ ܕܝ ܐܠܦ ܠܐ ܝܠܗ ܦܨܠܐ. ܘܐܡܪ ܠܗܘܢ ܒܢܝ̈، ܣܝܡܬܐ ܪܒܬܐ ܕܕܗܒܐ، ܕܕܗܒܐ. ܩܪܐ ܕܕܗܒܐ ܐܝܬ ܠܝ ܒܟܪܡܐ، ܐܝܟܐ؟ ܒܟܪܡܐ، ܓܘ ܟܪܡܐ، ܒܟܪܡܐ، ܒܟܪܡܐ، ܒܟܪܡܐ. ܘܠܐ ܐܡܪܢܐ، ܠܐ ܐܡܪܢܐ. ܐܡܪ، ܐܢܐ، ܠܐ ܐܡܪܢܐ. ܠܐ ܐܡܪ، ܐܝܐ ܝܠܗ ܩܪܝܐ، ܐܡܪ ܐܢܐ. ܠܐ ܐܡܪܢܐ. ܘܠܐ ܐܡܪ ܐܢܐ ܐܦ ܐܝܐ ܠܐܢܫ، ܐܝܐ ܒܛܠܐ، ܐܢܫ، ܐܢܫ ܐܦ ܐܝܐ ܠܐܢܫ. ܐܡܪ، ܐܝܐ ܒܛܠܐ، ܠܐܢܫ ܐܦ ܐܝܐ ܒܛܠܐ، ܠܐܢܫ. ܐܝܡܢ ܕܚܙܐ ܠܢ ܚܕ ܣܪܛܐ ܪܫܐ ܕܝܗ ܝܥܢܝ ܒܩܪܝܐ ܒܣ ܠܐ ܟܬܒܐ. ܘܠܐ ܐܡܪܢܐ ܐܢܫ ܡܢܟܘܢ. ܕܐܝܟܐ، ܩܠܐ ܒܬ ܐܙܠ ܕܠܬ. ܕܐܝܟܐ ܐܝܬ ܐܠܐ ܗܘ ܕܚܦܪ ܝܬܝܪ ܡܢ ܟܠ. ܗܘܪ ܟܠ ܕܐܟܝ ܝܠܗ ܗܘܪ؟ ܟܦ ܘܠܡܕ. ܒܣ ܐܢܐ ܡܢ ܩܪܝܐ ܝܠܗ ܟܠ. ܐܝܬܠܢ ܘܘ ܐܟܐ ܩܪܝܐ ܒܣ ܠܐ ܟܬܒܐ ܟܠ. ܟܠ. ܗܢܐ ܡܫܟܚ ܠܗ، ܡܫܟܚ ܠܗ، ܟܠܗ ܚܕ ܝܠܗ. ܘܬܪ ܕܡܝܬ ܣܒܐ، ܫܪܝ ܟܠ ܚܕ ܡܢܗܘܢ ܚܦܪ ܒܟܪܡܐ، ܝܥܢܝ ܒܟܪܡܐ، ܒܟܪܡܐ. ܘܬܪ ܬܠܬ ܫܢܝܢ ܝܘ. ܝܘ. ܐܝܐ ܗܐ. ܟܬܒܐ ܒܣ ܠܐ ܩܪܝܐ. ܝܘ. ܝܘ ܟܪܡܐ ܦܐܪ̈ܐ ܣܓܝܐ̈ܐ. ܘܥܬܪ. ܗܘܪ. ܘܥܬܪ. ܐܟܐ. ܘܥܬܪ، ܘܥܬܪ، ܘܥܬܪ. ܐܝ ܘܘ ܠܐ ܩܪܝܐ، ܟܬܒܚ ܠܗ ܒܣ ܠܐ ܩܪܚ، ܗܪ ܒܬ ܐܡܪܢ ܗܘ ܛܡܐ. ܘܥܬܪ. ܒܢܝ̈ܐ، ܘܝܕܥ. ܘܝܕܥ. ܐܦ ܐܝ ܘܘ، ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܘܝܕܥ ܕܦܘܠܚܢܐ ܓܙܘ، ܐܟܐ ܐܝܬܠܢ ܓܙܐ، ܐܟܐ ܓܙܘ. ܓܙܘ. ܐܝ ܗܐ، ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܓܙܘ ܕܠܐ ܡܘܦܐ. ܕܠܐ ܡܘܦܐ، ܠܐ ܝܠܗ ܡܬܠܐ ܢܘܩܛܐ ܕܝܗ. ܡܘܦܐ. ܕܠܐ ܡܘܦܐ. ܕܠܐ ܡܘܦܐ، ܐܟܐ ܝܠܗ ܟܬܝܒܐ ܡܘܦܐ، ܐܟܐ ܕܠܐ ܢܘܩܛܐ، ܕܠܐ ܡܘܦܐ. ܓܙܘ ܕܠܐ ܡܘܦܐ ܙܠܡܐ ܝܠܗ، ܠܐ ܝܠܗ ܡܬܠܐ ܙܠܡܐ ܝܠܗ، ܕܠܐ ܡܘܦܐ. ܕܝܗ ܡܢܗܪܢ ܠܘܟܘܢ، ܕܪܚ ܒܠܐ ܐܠܗ ܕܝܗ ܚܙܘܡܘ. ܓܙܐ، ܝܥܢܝ ܚܙܝܢܐ، ܚܙܚ ܚܙܝܢ ܙܘܙ̈ܐ، ܡܐ ܦܝܫ ܚܙܝܢ ܙܘܙ̈ܐ، ܚܙܝܢ ܙܘܙ̈ܐ، ܚܙܝܢ ܕܗܒܐ، ܚܙܚ ܡܐ ܡܢܕܝ ܐܝ ܩܪܝ ܠܗ ܚܙܝܢܬܝ، ܙܘܙ̈ܐ ܕܪܝ ܓܘܬܝ، ܕܗܒܐ ܕܪܝ ܓܘܗ ܝܡܪܝ ܠܗ ܚܙܝܢܐ، ܐܝ ܚܙܝܢܐ. ܚܕܟܡܐ ܝܡܪܝ ܚܕ ܚܙܝܢ ܕܗܒܐ ܗܘܠ ܚܙܝ ܠܗ، ܚܕ ܚܙܝܢ ܙܘܙ̈ܐ ܗܘܠ ܚܙܝ ܠܗ، ܠܐ ܗܕܟܐ. ܓܒܪܐ ܣܒܐ ܐܝܬ ܗܘܐ ܠܗ ܬܠܬܐ ܒܢܝܢ̈ܐ ܐܝܟ ܒܢܢ̈ܐ. ܚܕ ܓܒܪܐ ܣܒܐ، ܪܒܐ ܝܗܘܐ ܣܒܐ، ܐܝܬ ܗܘܐ ܠܗ ܬܠܬܐ ܒܢܘܢ̈ܐ ܒܣ ܪܒܐ ܝܗܘܘ ܟܣܠܢ̈ܐ، ܠܐ ܡܚܒܝ ܗܘܘ ܠܫܘܠܐ، ܪܒܐ ܝܗܘܘ ܟܣܠܢ̈ܐ، ܛܐ ܫܘܠܐ ܟܣܠܢ̈ܐ. ܚܙܚ ܡܕܪܫܬܐ ܙܐ ܩܘܡܬ ܠܐ ܚܝܫܐ ܕܝܠܗ ܛܐ ܫܘܠܐ ܟܣܠܢ̈ܐ، ܛܐ ܡܕܪܫܬܐ ܙܐ أكيد ܠܐ ܝܠܗ ܚܝܫܐ. ܗܠ ܡܪܐ ܚܕ ܓܒܪܐ ܪܒܐ ܝܗܘܐ ܣܒܐ، ܐܝܬ ܗܘܐ ܠܗ ܬܠܬܐ ܒܢܘܢ̈ܐ، ܪܒܐ ܝܗܘܘ ܟܣܠܢ̈ܐ ܛܐ ܫܘܠܐ ܐܝܟ ܒܢܢ̈ܐ. ܠܐ ܐܫܟܚ ܕܢܥܝܕ ܐܢܘܢ ܥܠ ܦܘܠܚܢܐ. ܘܠܐ ܐܫܟܚ، ܠܐ ܚܙܐ ܠܗ ܕܐܟܝ ܡܠܦ ܗܘܐ ܠܗ ܥܠ ܦܘܠܚܢܐ. ܐܟܐ ܘܠܐ ܚܙܐ ܠܗ ܕܐܟܝ ܡܠܦ ܗܘܐ ܠܗ ܩܐ ܦܘܠܚܢܐ. ܘܠܐ ܚܙܐ ܠܗ ܡܠܦ ܗܘܐ ܠܗܘܢ ܥܠ ܦܘܠܚܢܐ، ܡܠܦ ܗܘܐ ܠܗ ܥܠ ܦܘܠܚܢܐ. ܚܙܚ ܐܢܝ ܒܡܐ ܐܘܪܚܐ ܡܠܦ ܠܗ ܥܠ ܦܘܠܚܢܐ. ܐܢܝ ܪܒܐ ܝܗܘܘ ܟܣܠܢ̈ܐ. ܐܡܪ ܐܢܐ ܡܝܬܢ، ܐܢܐ ܝܥܒܕܢ ܗܘܐ ܠܗ ܡܪܐ، ܐܢ ܐܢܐ ܡܝܬ ܠܝ ܟܠܗ ܡܝܬܝ ܡܟܘܦܢܐ، ܕܚܙܢ ܚܕ ܐܘܪܚܐ ܡܠܦܢ ܠܗ ܥܠ ܦܘܠܚܢܐ، ܕܐܡܪܢ ܠܗ ܚܕ ܡܢܕܝ، ܚܙܚ ܐܢܝ ܛܐ ܕܐܙܠܝ ܦܠܚܝ. ܘܚܕ ܩܪܐ ܘܕܢܡܘܬ، ܘܟܕ ܩܪܘ ܠܗ ܐܝܡܢ ܡܐܬ ܗܘܐ، ܟܕ ܩܪܘ ܠܗ ܐܝܡܢ ܡܐܬ ܗܘܐ، ܣܒܐ ܝܠܗ، ܡܪܝܥܐ ܝܠܗ، ܡܐܬ ܗܘܐ. ܩܪܐ ܐܢܘܢ ܘܐܡܪ ܠܗܘܢ، ܩܡ ܩܪܐ ܠܗ ܬܠܬܢ̈ܐ ܒܢܘܢ̈ܐ ܕܝܗ ܘܩܡ ܐܡܪ ܠܗ، ܚܙܝ ܡܐ ܐܡܪ ܐܠܝܗܝ ܛܐ ܕܦܠܚܝ ܗܘܘ. ܒܢܝ̈، ܒܢܘܢ̈ܝ، ܣܝܡܬܐ ܪܒܬܐ ܕܕܗܒܐ ܐܝܬ ܠܝ ܒܟܪܡܐ. ܗܘܠ ܡܪܐ ܚܕ كنز ܓܘܪܬܐ ܐܝܬ ܠܝ ܕܕܗܒܐ ܓܘ ܟܪܡܐ. ܚܕ كنز ܓܘܪܬܐ ܐܝܬ ܠܝ، ܗܘܠ ܡܛܡܪ ܠܗ، ܕܕܗܒܐ ܓܘ ܟܪܡܐ. ܗܘܠ ܕܪܝ ܠܗ ܟܬܠܡܐ ܚܕ ܡܢܕܝ، ܗܘܠ ܕܪܝ ܠܗ ܓܘ ܥܦܪܐ. ܚܙܚ ܐܢܝ ܝܡܪܝ ܬܠܡܐ، ܝܡܪܝ ܗܘܐ ܣܢܕܢܐ، ܚܙܚ ܐܢܝ ܡܐ ܝܡܪܝ ܫܡܐ ܕܝܗ، ܚܕ ܡܢܕܝ، ܚܕ ܛܢܟܐ، ܡܐ ܡܢܕܝ، ܚܙܚ ܡܐ ܡܢܕܝ، ܕܐܡܪܚ ܠܗ ܟܠ ܡܢܕܝ ܕܡܦܪܡܝܬܘܢ ܠܗܘ، ܗܘܠ ܕܪܝ ܠܗ، ܚܦܝܪ ܠܗ، ܡܪܘ ܚܦܝܪ ܠܗ ܟܪܡܐ ܘܕܪܝ ܠܗ ܓܘ ܕܝܗ. ܚܙܚ ܙܘ ܕܐܟܝ ܝܠܗ، ܗܘ ܗܕܟ ܒܣ ܛܐ ܕܪܐ ܠܗ، ܛܐ ܕܡܠܦ ܠܗ ܦܘܠܚܢܐ، ܐܢܐ ܡܐܝܟܐ ܐܝܬ ܗܘܐ ܠܗ ܗܢܐ ܚܙܝܢ ܕܕܗܒܐ ܕܪܐ ܗܘܐ ܠܗ ܓܘ ܟܪܡܐ. ܐܝܬ ܠܝ ܒܟܪܡܐ، ܘܠܐ ܐܡܪܢ ܠܐܢܫ ܡܢܟܘܢ ܕܐܝܟܐ ܐܝܬ. ܛܐ ܐܦ ܚܕ ܡܢܝܟܘܢ ܠܐ ܐܡܪܢ ܐܝܟܐ ܝܠܗ. ܠܐ ܐܡܪܢ ܛܐ ܐܦ ܚܕ ܡܢܝܟܘܢ، ܬܠܬܢ̈ܐ ܒܢܘܢ̈ܐ، ܕܐܡܪ ܛܐ ܟܠ ܚܕ ܡܢܝܟܘܢ ܠܐ ܐܡܪܢ ܐܝܟܐ ܝܠܗ، ܛܐ ܐܦ ܚܕ ܡܢܝܟܘܢ ܠܐ ܐܡܪܢ ܐܝܟܐ ܝܠܗ ܐܝ ܚܙܝܢܐ. ܐܠܐ ܗܘ ܕܚܦܪ ܝܬܝܪ ܡܢ ܟܠ، ܐܠܐ ܗܘ ܕܒܘܫ ܙܘܕܐ ܚܦܪ، ܗܘ ܒܬ ܚܙܐ ܠܗ. ܕܒܘܫ ܙܘܕܐ ܚܦܪ، ܗܘ ܒܬ ܚܙܐ ܠܗ. ܐܝܓܗ ܚܙܘ ܡܐ ܥܒܕ ܠܗ. ܗܐ ܡܫܟܚ ܠܗ، ܗܘ ܒܬ ܚܙܐ ܠܗ. ܒܬܪ ܕܡܝܬ ܣܒܐ، ܒܬܪ ܕܡܝܬ ܠܗ ܗܘ ܣܒܐ، ܒܬܪ ܕܡܝܬ ܠܗ ܡܪܝܥܐ، ܥܒܕ ܠܗ نصيحة ܐܠܗ، ܡܝܬ ܠܗ. ܫܪܝ ܟܠ ܚܕ ܡܢܗܘܢ ܚܦܪ ܒܟܪܡܐ، ܡܫܘܪܐ ܠܗ ܟܠ ܚܕ ܡܢܗ ܒܟܠ ܚܝܠܐ ܕܝܗ ܒܚܟܪܐ ܒܟܪܡܐ، ܒܚܦܪܐ ܘܒܚܦܪܐ ܛܐ ܕܚܙܐ ܠܗ ܚܙܝܢܐ، ܚܙܐ ܐܝܢܝ ܡܢܗ ܒܚܙܐ ܠܗ ܚܙܝܢܐ ܛܐ ܕܡܛܝܐ ܒܕܝܗ. ܗܪ ܗܘܐ ܚܦܪܐ ܘܚܦܪܐ. ܒܬܪ ܬܠܬܐ ܫܢܝܢ، ܒܬܪ ܬܠܬܐ ܫܢ̈ܐ، ܬܠܬܐ ܫܢܝܢ، ܒܬܪ ܬܠܬܐ ܫܢ̈ܐ، ܝܗܒ ܟܪܡܐ ܦܐܪ̈ܐ ܣܓܝܐ̈ܐ ܘܥܬܪ ܒܢܝ̈ܐ. ܝܗܒܠ ܠܗ ܗܘ ܟܪܡܐ ܦܐܪ̈ܐ ܪܒܐ، ܛܥܘܢܝܬ̈ܐ ܪܒܐ ܝܗܒܠ ܠܗ، ܘܥܬܪ ܒܢܝ̈ܐ. ܦܝܫܢ ܙܢܓܝܢ̈ܐ ܐܢܐ ܒܢܘܢ̈ܐ. ܩܡ ܠܐ ܒܥܝ ܗܘܐ ܠܦܘܠܚܢܐ، ܐܡܪ ܒܒܐ ܡܚܙܢ ܠܗ ܚܕ ܐܘܪܚܐ ܛܐ ܕܐܙܠܝ ܦܠܚܝ. ܐܡܪ ܩܝܡܢ ܐܡܪܢ ܛܠܐ ܐܝܬ ܠܝ ܚܕ ܚܙܝܢܐ ܗܘܠܗ ܓܘ ܟܪܡܐ، ܟܠ ܕܚܦܪ ܒܘܫ ܪܒܐ، ܗܘ ܟܠ ܕܚܦܪ ܚܙܐ ܠܗ ܛܐ ܕܗܘ ܠܗ. ܗܘ ܙܐ ܗܕܟ ܐܡܪ ܚܫ ܠܗ ܛܐ ܒܣ ܛܐ ܕܡܗܕܟ ܡܠܦ ܗܘܐ ܠܗ ܫܘܠܐ ܛܐ ܕܐܙܠܝ ܗܘܐ ܚܦܪܝ ܗܘܐ ܠܗ ܡܣܙܓܪܝ ܗܘܐ ܠܗ ܟܪܡܐ. ܚܫ ܠܗ ܐܢܝ ܙܐ ܚܦܪܐ ܚܦܪܐ ܗܠ ܬܠܬܐ ܫܢ̈ܐ، ܗܘܠܗ ܦܐܪ̈ܐ ܪܒܐ ܘܦܝܫܠܗ ܙܢܓܝܢ̈ܐ، ܦܝܫܠܗ ܙܢܓܝܢ̈ܐ ܡܐ ܒܗܘ ܟܪܡܐ ܠܐ ܒܗܘ ܕܗܒܐ، ܟܘ ܕܗܒܐ ܠܐ ܗܘܐ ܬܡܐ، ܕܗܒܐ ܡܐ ܡܢܕܝ ܗܘܐ، ܐܝ ܙܪܘܥܬܐ ܕܙܪܥ ܠܗ، ܗܘ ܟܪܡܐ ܕܗܘܐ ܠܗ ܐܢܐ ܡܢܕܝܢ̈ܐ ܓܘ ܕܝܗ. ܘܝܕܥܬ ܦܘܠܚܢܐ، ܘܝܕܥ ܠܗ ܕܦܘܠܚܢܐ ܓܙܘ ܕܠܐ ܡܘܬܐ ܝܠܗ ܚܕ ܚܙܝܢܐ ܕܠܐ ܦܪܩ، ܕܠܐ ܦܪܩ. ܐܟܐ ܓܙܘ ܐܘܐ ܦܘܠܚܢܐ ܝܠܗ ܚܕ ܓܙܝܢܐ ܕܫܘܓܐ ܠܐ ܦܪܩ. ܢܚܐ ܫܘܓܐ ܠܐ ܦܪܩ، ܠܐ ܝܗܒܠ ܦܪܩܬܐ، ܐܢܫܐ ܗܪ ܦܠܚ، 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 ܠܐ ܝܗܒܠ ܦܪܩܬܐ. ܒܬܪ ܕܗܝܓܗ ܐܝܬܠܢ ܕܘܪܫܐ ܕܝܗ، ܕܘܪܫܐ ܕܝܗ. ܐܟܐ، ܐܝ ܡܫܝܢܐ، ܐܢܐ ܬܝܢ ܟܬܒܬܐ ܠܗ ܐܝܟ ܕܝܠܗ ܒܛܝܠܐ، ܟܬܒܐ ܠܗ ܒܣ ܕܝ ܩܪܚ ܠܗ، ܕܝܢ ܦܠܛܢ ܕܘܪܫܐ ܕܝܗ. ܐܢܝ ܠܐ ܝܠܗ ܟܬܝܒܐ ܕܘܪܫܐ، ܒܣ ܕܘܪܫܐ ܝܠܗ. ܐܚܢܝ ܬܡܪܚ ܠܗ ܕܘܪܫܐ. ܐܠܦ، ܫܘܐܠܐ ܘܦܘܢܝܐ ܝܠܗ. ܐܠܦ، ܫܘܐܠܐ ܐܠܦ ܘܦܘܢܝܐ ܕܝܗ. ܐܠܦ ܒܐܡܪܐ: ܟܡܐ ܒܢܝܢ ܐܝܬ ܗܘܐ ܠܗ ܠܣܒܐ؟ ܟܡܐ ܒܢܘܢ̈ܐ ܐܝܬ ܗܘܐ ܠܗ ܣܒܐ؟ ܐܡܪ ܗܘܐ ܠܗ ܣܒܐ ܐܝܬ ܗܘܐ ܠܗ، ܐܝܬ ܗܘܐ ܠܗ ܣܒܐ، ܐܝܬ ܗܘܐ ܠܗ ܟܡܐ؟ ܬܠܬܐ ܒܢܝܢ. ܬܠܬܐ ܡܐ ܐܝܬ ܗܘܐ ܠܗ؟ ܬܠܬܐ ܒܢܝܢ. ܕܐܟܝ ܗܘܐ ܐܢܐ ܒܢܘܢ̈ܐ ܕܝܝ؟ ܐܡܪܐ ܠܝ ܐܝܬ ܗܘܐ ܠܗ ܬܠܬܐ ܒܢܝܢ ܚܒܢܢ̈ܐ، ܟܣܠܢ̈ܐ، ܚܒܢܢ̈ܐ. ܡܚܒܢܢ̈ܐ. ܬܠܬܐ ܒܢܘܢ̈ ܟܣܢ̈ܐ، ܠܐ ܒܥܝ ܗܘܘ، ܠܐ ܡܚܒܝ ܗܘܘ ܠܦܘܠܚܢܐ. ܒܝܬ، ܐܪܐ ܐܝܬ ܗܘܐ ܠܗ ܣܝܡܬܐ ܒܟܪܡܐ؟ ܗܘܠ ܡܪܐ، ܗܠ ܕܝܢ ܓܘܬ، ܝܢ ܫܪܚܬ ܠܗ ܠܘܟܘܢ، ܡܢ ܗܪܬ ܠܗ ܠܘܟܘܢ، ܐܡܪܬ ܠܘܟܘܢ، ܠܐ، ܠܝܬ ܗܘܐ ܠܗ، ܠܝܬ ܗܘܐ ܠܗ. ܬܡܐ ܝܢܐ ܡܪܐ ܐܝܬ ܠܝ ܚܙܝܢܐ ܓܘ ܟܪܡܐ، ܩܕ ܡܠܦ ܗܘܐ ܠܗ ܒܢܘܢ̈ ܕܝܗ ܠܦܘܠܚܢܐ ܩܕ ܠܐ ܡܝܬܝ ܗܘܘ ܡܢ ܟܘܦܢܐ. ܐܪܐ ܐܝܬ ܗܘܐ ܠܗ ܣܝܡܬܐ ܒܟܪܡܐ؟ ܠܐ، ܠܝܬ ܗܘܐ ܠܗ. ܡܐ ܠܐ ܠܝܬ ܗܘܐ ܠܗ؟ ܣܝܡܬܐ. ܠܐ، ܠܝܬ ܗܘܐ ܠܗ ܚܙܝܢܐ. ܠܐ، ܠܝܬ ܗܘܐ ܠܗ ܣܝܡܬܐ. ܠܝܬ ܗܘܐ ܠܗ ܚܙܝܢܐ. ܓܡܠ. ܡܢܝ ܨܘܐ ܕܢܥܒܐ؟ ܓܡܠ. ܓܡܠ. ܗܘܠ ܡܪܐ، ܡܢܝ ܨܘܐ ܕܢܥܒܐ؟ ܡܐ ܩܡ ܒܣܡܐ ܠܗ ܕܥܒܕ ܗܘܐ؟ ܨܐ ܕܢܥܝܪ ܐܢܘܢ. ܩܡ ܒܣܡܐ ܠܗ ܕܡܠܦ ܗܘܐ ܠܗ ܕܢܥܝܪ ܐܢܘܢ. ܒܣ ܩܡ ܒܣܡܐ ܠܗ ܕܢܥܝܪ ܐܢܘܢ ܡܠܦ ܗܘܐ ܠܗܘܢ. ܕܢܥܝܪ ܐܢܘܢ ܡܠܦ ܗܘܐ ܠܗܘܢ ܥܠ ܡܐ؟ ܥܠ ܦܘܠܚܢܐ. ܦܘܠܚܢܐ. ܕܢܥܝܪ ܐܢܘܢ ܥܠ ܦܘܠܚܢܐ. ܩܡ ܒܣܡܐ ܠܗ ܨܘܐ. ܡܢܝ ܨܘܐ ܕܢܥܒܐ؟ ܨܘܐ ܕܥܒܕ ܗܘܐ ܨܘܐ ܕܢܥܝܪ ܡܠܦ ܗܘܐ ܠܗܘܢ ܥܠ ܦܘܠܚܢܐ. ܕܠܬ، ܗܘܠ ܡܪܐ، ܟܬܘܒ ܒܚܘܪܙܟ ܬܠܬܐ ܙܒܢܝܢ. ܐܦ ܝܠܗ ܐܡܝܪܐ ܬܠܬܐ ܓܗ̈ܐ، ܬܠܬܐ ܓܗ̈ܐ. ܦܘܠܚܢܐ ܓܙܘ ܕܠܐ ܡܘܦܐ، ܦܘܠܚܢܐ ܓܙܘ ܕܠܐ ܡܘܦܐ، ܦܘܠܚܢܐ ܓܙܘ ܕܠܐ ܡܘܦܐ ܬܠܬܐ ܓܗ̈ܐ. ܦܘܠܚܢܐ ܝܠܗ ܚܕ ܚܙܝܢܐ ܕܠܐ ܦܪܩܬܐ، ܕܠܐ ܡܘܦܐ، ܕܠܐ ܦܪܩܬܐ. ܠܐ ܦܪܩܐ. ܐܝܬܠܢ ܡܒܬܪ ܡܢ ܕܝܗ، ܐܝܬܠܢ ܚܕ ܕܪܫܐ ܐܚܪܢܐ، ܕܪܫܐ ܕ17. ܕ17، ܝܘܢܐ ܘܨܝܕܐ. ܝܘܢܐ ܘܨܝܕܐ، ܚܨܐ ܕܝ ܒܚܙܢ ܝܘܢܐ ܘܨܝܕܐ ܕܐܟܝ ܝܠܗ. ܝܘܢܐ ܘܨܝܕܐ. ܕܪܫܐ ܕ17. ܝܘܢܐ ܘܨܝܕܐ. ܘܨܝܕܐ. ܝܘܢܐ ܘܨܝܕܐ. ܦܪܬ ܟܡܐ ܝܠܗ؟ 76 ܝܘܢܐ ܘܨܝܕܐ. ܕܪܫܐ ܕ17، ܕ17 ܝܠܗ ܟܬܝܒܐ. ܝܘܢܐ ܘܨܝܕܐ ܦܪܬ 76. ܦܪܬ 76 ܝܠܗ. ܕܝܗ ܝܘܢܐ ܘܨܝܕܐ. ܨܝܕܐ ܝܥܢܝ ܨܝܕܐ، ܗܘ ܕܝ ܨܝܕܐ ܢܘܢ̈ܐ، ܕܝ ܨܝܕܐ ܥܪ̈ܒܐ، ܕܝ ܨܝܕܐ ܐܢ ܚܙܘܪ̈ܐ، ܕܝ ܨܝܕܐ ܢܘܢ̈ܐ، ܕܝ ܨܝܕܐ ܟܠ ܡܢܕܝ، ܐܘ ܡܐ ܝܡܪܝ ܠܗ، ܕܝ ܨܝܕܐ ܝܘܢ̈ܐ، ܟܟܟܬܐ ܘܟܠ ܝܡܪܝ ܠܗ ܨܝܕܐ، ܘܕܝ ܨܝܕܐ ܡܢܕܝܢ̈ܐ ܝܡܪܝ ܨܝܕܐ. ܕܝܗ ܒܩܪܝܢ ܒܠܢ ܐܠܗ ܕܝܗ. ܝܘܢܐ ܘܨܝܕܐ. ܝܘܢܐ ܚܕܐ ܢܦܠܬ ܒܦܚܐ ܕܨܝܕܐ. ܒܦܚܐ ܕܨܝܕܐ. ܗܝܕܝܢ ܐܡܪܬ ܠܗ، ܐܡܪܬ ܠܗ: ܐܘ ܨܝܕܐ، ܙܥܘܪܬܐ ܐܝܬܝ ܘܠܐ ܡܨܝܢܐ، ܘܠܐ ܡܨܝܢܐ. ܐܝܐ ܟܬܒܚ ܠܗ ܒܣ ܬܐ ܩܪܚ ܠܗ. ܠܐ ܡܨܝܢܐ، ܠܐ ܡܨܝܢܐ. ܕܣܒܥܚ، ܕܣܒܥܚ، ܕܣܒܥܚ ܩܠܬ. ܕܐܢܐ ܒܬ ܐܙܠ ܕܠܬ، ܐܠܐ ܒܬ ܐܙܠ ܕܠܬ، ܕܣܒܥܚ. ܥܒܘܕ ܛܝܒܘ، ܛܝܒܘ، ܦܬܚܐ ܠܐ ܝܠܗ ܡܬܠܐ. ܛܝܒܘ، ܥܒܘܕ ܛܝܒܘ. ܥܒܘܕ ܛܝܒܘ. ܐܪܦܢ، ܡܪܦܝ ܠܝ. ܐܪܦܢ. ܐܝ ܟܬܒܚ ܠܗ، ܒܣ ܠܐ ܩܪܚ ܠܗ، ܝܥܢܝ ܡܥܢܝܐ ܕܝܗ ܬܐ ܡܪܦܝ ܠܝ. ܐܪܦܢ. ܕܝܙܠ، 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 ܠܐ ܕܐܙܠ، ܕܝܙܠ، ܕܝ، ܒܬ ܩܠܐ ܕܠܬ. ܠܘܬ ܝܘܢ̈ܐ، ܘܐܡܪ ܠܗܝܢ، ܘܐܡܪ ܠܗܝܢ: ܕܝܕ ܒܬܪ ܗܢܐ ܣܓܝ ܠܩܛܐ ܘܡܝܐ. ܘܐܚܢܢ ܢܬܝܢ ܠܘܬܟ ܘܬܨܘܕ ܐܢܝܢ، ܘܬܨܘܕ، ܘܬܨܘܕ، ܐܝ ܚܢܫܝ زحمة ܝܠܗ ܬܠܦܙܐ. ܘܬܨܘܕ، ܘܬܨܘܕ، ܘܬܨܘܕ ܐܢܝܢ. ܦܢܝ ܠܗ ܨܝܕܐ ܨܦܪܐ ܚܕܐ ܒܝܕܐ ܛܘܝ، ܛܘܝ. ܛܘܝ. ܐܝ ܗܐ. ܛܘܝ. ܛܘܝ. ܐܝ ܗܐ ܒܟܬܒܐ ܒܣ ܠܐ ܩܪܝܐ. ܛܘܝ. ܡܢ ܥܨܪ، ܡܢ ܥܨܪ ܨܦܪܝܢ ܕܥܠ ܐܝܠܢܐ. ܘܢܙܒܐ ܘܣܗܡܐ ܒܩܦܣܐ. ܘܢܙܒܐ ܘܣܗܡܐ ܒܩܦܣܐ. ܕܝܡܢ ܗܪܢܐ. ܝܘܢܐ ܘܨܝܕܐ. ܚܕ ܝܘܢܐ ܘܚܕ ܨܝܕܐ. ܐܘ ܕܝ ܨܝܕܐ ܕܐܟܝ ܕܐܡܪܝ ܛܠܝܟܘܢ ܩܡ ܐܕܝܐ، ܕܝ ܨܝܕܐ ܡܢܕܝܢ̈ܐ ܝܡܪܝ ܨܝܕܐ. ܝܘܢܐ ܚܕܐ ܢܦܠܗ ܦܚܐ ܕܨܝܕܐ. ܚܕ ܝܘܢܐ ܢܦܠܗ ܓܘ ܫܒܟܐ ܕܨܝܕܐ. ܢܦܠܗ ܓܘ ܫܒܟܐ ܕܨܝܕܐ، ܒܐܝܕܐ ܕܨܝܕܐ. ܗܝܕܝܢ ܐܡܪܬ ܠܗ ܗܘ ܨܝܕܐ، ܗܝܓܗ ܩܡ ܐܡܪܐ ܠܗ ܝܘܢܐ ܒܣ ܒܥܝܐ ܝܘܬ ܦܪܩܐ ܡܓܝܕܐ ܕܝ ܕܐܙܠܐ ܝܘܬ ܠܐ ܩܛܠ ܗܘܐ ܠܗ. ܗܝܕܝܢ ܐܡܪܬ ܠܗ ܗܘ ܨܝܕܐ، ܗܝܓܗ ܐܡܪܗ ܛܠܕܝ ܗܘ ܨܝܕܐ، ܙܥܘܪܬܐ ܐܝܬ ܘܠܐ ܡܨܝܢܐ ܕܣܒܚ. ܐܢܐ ܙܥܘܪܬܐ ܝܘܢ ܠܐ ܡܨܝܢ ܡܣܘܢܘܟ، ܠܐ ܣܒܬ ܠܝ ܐܝܟ ܕܣܒܬܘܟ ܒܝ. ܐܢܐ ܙܥܘܪܬܐ ܝܘܢ ܠܐ ܡܨܝܢ ܡܣܘܢܘܟ ܠܝ ܐܝܟ ܕܣܒܬܘܟ ܒܝ. ܥܒܘܕ ܛܝܒ ܘܨܦܝܘܬܐ، ܘܨܦܝܘܬܐ. ܐܪܦܢ ܕܐܙܠ ܡܪܦܝ ܠܝ ܩܕ ܐܙܠܢ. ܠܘܬܝ ܝܘܢ̈ܐ ܒܬ ܐܙܠܢ ܟܣ ܝܘܢ̈ܐ ܐܚܪ̈ܢܐ، ܐܝܬ ܝܘܢ̈ܐ ܚܒܪ̈ܢܝ ܒܬ ܐܙܠܢ ܟܣܠܝܗܝ. ܘܐܡܪܬ ܠܗܢ ܕܐܝܬ ܒܐܬܪܐ ܗܢܐ ܣܓܝ ܠܩܛܐ ܘܡܝܐ، ܒܬ ܐܡܪܢ ܛܠܝܗܝ ܐܝܬ ܒܘܚܐ ܐܬܪܐ ܪܒܐ ܠܩܛܐ ܘܡܝܐ. ܐܝܡܢ ܕܐܡܪܢ ܐܝܬ ܪܒܐ ܠܩܛܐ ܘܡܝܐ، ܡܐ ܒܬ ܥܒܕܝ؟ ܘܐܚܢܢ ܐܬܝܢ ܠܘܬܟ، ܘܗܝܓܗ ܒܬ ܐܬܝ ܟܣܠܘܟ. ܗܝܓܗ ܐܢܐ ܒܬ ܐܙܠܢ ܐܡܪܢ ܠܗܝ ܛܐ ܝܘܢ̈ܐ ܚܒܪ̈ܝܬܝ ܪܒܐ ܝܘܢ̈ܐ ܐܚܪ̈ܢܐ، ܐܝܬ ܕܘܚܐ ܐܬܪܐ ܪܒܐ ܠܩܛܐ ܘܡܝܐ، ܐܢܝ ܒܬ ܐܬܝ ܠܟܣܠܘܟ. ܘܬ ܨܘܕ ܐܢܝܢ، ܒܬܪ ܕܗܝܓܗ ܨܘܕ ܠܐ ܠܘܟ. ܦܢܝ ܠܗ ܨܝܕܐ، ܨܝܕܐ ܙܐ ܩܡ ܓܘܘܒ ܠܗ، ܒܙܘܪܐ ܝܠܗ ܐܝܐ ܬܦܩܬܐ ܒܐܝܕ ܕܝܗ، ܐܢܐ ܟܡܐ ܕܛܥܝܐ ܒܪܕܐ ܕܝܠܗ ܟܕ ܚܙܝܐ ܠܗ ܐܝ ܡܪܦܐ ܠܗ ܛܥܝܐ ܒܐܪܚܐ ܟܡܐ ܐܚܪ̈ܢܐ. ܨܦܪܐ ܚܕܐ ܒܐܝܕܐ ܛܒܐ، ܚܕ ܨܦܪܐ، ܚܕ ܨܦܪܐ، مثلا ܬܡܢ ܚܕ ܝܘܢܐ، ܚܕ ܨܦܪܐ، ܚܕ ܟܟܟܬܐ، ܒܐܝܕܐ ܨܦܝܝ، ܒܨܦܝܝ ܝܠܗ ܡܢ 10 ܨܦܪ̈ܝܢ ܕܥܠ ܐܝܠܢܐ. ܚܕ ܟܟܟܬܐ ܗܘܝܐ ܒܐܝܕܐ ܒܨܦܝܝ ܝܠܗ ܡܢ 10 ܟܟܟܝ̈ܬܐ ܕܗܘܝ ܠܗ ܐܝܠܢܐ. ܐܢ ܕܝܠܗ ܗܪ ܐܝܠܢܐ ܘܠܐ ܐܝܠܢܐ ܦܪܚܝ ܘܐܙܠ، ܒܣ ܐܢ ܕܝܠܗ ܓܘ ܐܝܕܝ، ܓܘ ܗܘܠܗ ܓܘ ܐܝܕܝ ܕܐܟܝ ܡܪܦܢܐ. ܐܝܟ ܡܢ ܗܕܟ ܐܡܪܐ ܨܦܪܐ ܚܕܐ ܒܐܝܕܐ ܛܒܐ ܡܢ 10 ܨܦܪ̈ܝܢ ܕܥܠ ܐܝܠܢܐ. ܘܢܙܒܐ ܘܣܗܡܐ ܒܩܦܣܐ. ܩܡ ܫܩܠ ܠܗ ܘܡܬܒ ܠܗ ܓܘ قفص ܕܝܗ. ܩܡ ܫܩܠ ܠܗ ܘܡܬܒ ܠܗ ܓܘ قفص ܕܝܗ، ܝܥܢܝ ܩܡ ܕܒܩܐ ܠܗ، ܠܐ ܩܡ ܡܪܦܐ ܠܗ. ܠܐ ܡܨܐ ܠܗ ܐܝ ܝܘܢܐ ܕܥܒܕ ܠܗ ܠܒܐ ܐܠܗ ܕܝܗ. ܕܝܗ ܒܬ ܐܙܠܢ ܐܝܬܠܢ ܕܘܪܫܐ. ܐܘܐ ܕܘܪܫܐ، ܚܢܟܝ ܠܐ ܝܠܗ واضح ܗܘ شكل ܕܝܘܢܐ ܐܠܗ ܕܝܗ. ܒܣ ܕܐܡܪܢ ܠܗ ܗܘ ܕܘܪܫܐ. ܐܠܦ. ܐܠܦ ܚܝܪܢ ܒܕܝܢܐ ܬܙܐ ܐܚܬܘ ܒܣ ܟܬܒܝܬܘܢ ܠܗ ܪܫܐ ܕܝܗ. ܐܝܟܐ ܢܦܠܬ ܝܘܢܐ؟ ܢܦܠܬ ܝܘܢܐ. ܐܝܟܐ ܢܦܠܬ ܝܘܢܐ؟ ܢܦܠܬ ܝܘܢܐ، ܗܘܠܗ ܟܬܝܒ ܠܗ، ܢܦܠܬ ܝܘܢܐ، ܒܣ ܐܚܢܝ ܒܟܬܒܢܝ ܒܦܚܐ، ܒܦܚܐ ܕܨܝܕܐ. ܕܨܝܕܐ. ܢܦܠܬ ܝܘܢܐ ܒܦܚܐ ܕܨܝܕܐ. ܢܦܠܗ ܓܘ ܦܚܐ ܕܨܝܕܐ. ܢܦܠܬ ܝܘܢܐ ܐܝܟܐ؟ ܒܦܚܐ ܕܨܝܕܐ. ܒܝܬ. ܬܙܠܚ ܠܒܝܬ ܡܐ ܝܠܗ ܒܐܡܪܐ. ܡܢܐ ܐܡܪܬ ܝܘܢܐ؟ ܡܐ ܐܡܪܗ ܝܘܢܐ ܛܐ ܨܝܕܐ ܕܩܕ ܦܪܩܐ ܗܘܐ ܡܢ ܓܘ ܐܝܕܐ ܕܝܗ، ܕܠܐ ܩܛܠ ܗܘܐ ܠܗ، ܕܠܐ ܐܟܠ ܗܘܐ ܠܗ؟ ܐܡܪܬ ܝܘܢܐ، ܙܥܘܪܬܐ ܐܝܬܝ. ܝܘܢ ܙܥܘܪܬܐ. ܙܥܘܪܬܐ ܐܝܬܝ. ܙܥܘܪܬܐ ܐܝܬܝ. ܘܠܐ ܡܨܝܢܐ، ܗܪ ܡܫܝܢܐ ܝܐܟܐ. ܘܠܐ ܡܨܝܢܐ، ܠܐ ܡܨܝܢܐ. ܠܐ ܡܨܝܢܐ ܕܣܒܥܚ. ܐܪܦܢ ܘܐܙܠ. ܥܒܘܕ ܛܝܒܘ ܐܪܦܢ ܐܙܠ. ܘܨܦܝܘܬܐ ܡܪܦܝ ܠܝ ܣܐ. ܥܒܘܕ ܛܝܒܘ ܐܪܦܢ ܘܐܙܠ. ܦܝܫܐ ܪܒܐ. ܐܡܪܬ ܝܘܢܐ ܙܥܘܪܬܐ ܐܝܬܝ ܘܠܐ ܡܨܝܢܐ ܕܣܒܥܚ، ܥܒܘܕ ܛܝܒܘ ܐܪܦܢ ܐܙܠ. ܥܒܘܕ ܨܦܝܘܬܐ ܡܪܦܝ ܠܝ ܕܐܙܠܢ. ܥܒܘܕ ܛܝܒܘ، ܐܝ ܒܣ ܬܝܕܝܬܘܢ ܠܗ. ܙܥܘܪܬܐ ܐܝܬܝ ܘܠܐ ܡܨܝܢܐ ܕܣܒܥܚ. ܐܪܦܢ. ܗܐ، ܕܣܒܥܚ. ܥܒܘܕ ܛܝܒܘ. ܗܝ ܠܐ ܟܬܝܒܐ ܠܝ، ܥܒܘܕ ܨܦܝܘܬܐ ܝܥܢܝ. ܥܒܘܕ ܛܝܒܘ. ܐܪܦܢ ܘܐܙܠ. ܡܪܦܝ ܠܝ ܕܐܙܠܢ. ܐܪܦܢ ܘܐܙܠ. ܡܢܐ ܥܒܕ ܨܝܕܐ، ܨܝܕܐ ܢܙܒܐ ܘܣܗܡܐ ܒܩܦܨܐ. ܐܟܐ ܠܐ ܝܠܗ ܡܒܝܘܢܐ، ܒܣ ܗܕܟ ܝܠܗ ܟܬܝܒܬܐ. ܓܡܠ. ܡܢܐ ܥܒܕ ܨܝܕܐ، ܨܝܕܐ ܢܙܒܐ ܘܣܗܡܐ، ܩܡ ܡܬܒܠܗ ܘܣܗܡܐ، ܐܝܟܐ ܩܡ ܡܬܒܠܗ؟ ܒܩܦܨܐ، ܘܠܐ ܟܬܝܒ ܩܦܨܐ. ܐܟܐ ܓܝ ܕܠܬ ܝܠܗ ܡܪܐ ܟܬܘܒ ܚܘܪܣܟ. ܒܣ ܠܐ ܝܠܗ ܐܡܝܪܐ ܟܡܐ ܓܗ̈ܐ، ܗܪ ܐܦ ܬܠܬܐ ܓܗ̈ܐ، ܗܪ ܟܠܗ ܬܠܬܐ ܓܗ̈ܐ. ܨܦܪܐ ܚܕܐ ܒܐܝܕܐ ܛܘܝܐ ܡܢ 10 ܨܦܪ̈ܐ ܕܥܠ ܐܝܠܢܐ. ܚܕܐ ܟܟܟܬܐ ܓܘ ܐܝܕܐ ܒܨܦܝܝ ܝܠܗ ܡܢ 10 ܟܟܟܬ̈ܐ ܕܗܘܝ ܥܠ ܐܝܠܢܐ. ܨܦܪܐ ܚܕܐ ܒܐܝܕܐ ܛܘܝܐ ܡܢ 10 ܨܦܪ̈ܐ ܕܥܠ ܐܝܠܢܐ. ܐܦ ܐܝܐ ܦܪܩ ܠܗ، ܒܬ ܐܙܠܚ ܕܪܫܐ ܚܕܬܐ ܕ18، ܕܪܫܐ 18. ܕܪܫܐ 18. ܡܐ ܫܡܐ ܕܝܗ؟ ܩܗܘܬܐ. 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 ܝܥܢܝ ܩܗܘܐ، قهوة، ܩܗܘܬܐ. ܩܗܘܬܐ. ܕܪܫܐ 18، ܦܪܬ ܬܡܢܝ ܝܠܗ، ܩܗܘܬܐ، ܦܪܬ ܟܡܐ ܝܠܗ؟ ܦܪܬ ܬܡܢܝ. ܕܝܐ ܩܪܝܢ ܠܗ، ܩܗܘܬܐ، ܗܝܕܝ ܗܝܕܝ، ܡܫܡܘ ܐܠܝ، ܩܗܘܬܐ. ܡܪܝܡ ܐܝܬܗ ܒܪܬܐ ܟܫܝܪܬܐ ܘܡܥܕܪܐ ܠܡܐ، ܠܡܐ، ܩܠܐ ܒܬ ܐܙܠ ܠܡܐ، ܠܐ ܐܡܪܚ ܠܐܡܐ، ܠܡܐ، ܒܗܠܝܢ ܕܒܝܬܐ. ܘܚܕ ܐܬܢ ܣܥܘܪܐ ܠܒܝܬܗܘܢ، ܠܒܝܬܗܘܢ. ܡܪܝܡ ܡܛܝܒܐ ܠܗܘܢ، ܡܛܝܒܐ ܠܗܘܢ، ܡܐ ܠܐ ܝܠܗ ܡܛܝܒܐ ܠܗܘܢ، ܒܬ ܐܡܪܚ ܡܛܝܒܐ ܠܗܘܢ. ܡܛܝܒܐ ܠܗܘܢ. ܐܝܐ، ܗܘܠܗ ܒܛܠܬܐ ܒܟܬܒܐ ܗܘܠܗ ܒܣ ܠܐ ܩܪܚ ܠܗ، ܡܛܝܒܐ ܠܗܘܢ. ܡܛܝܒܐ ܠܗܘܢ ܩܗܘܬܐ ܗܢܝܐܐ. ܡܠܝܐ ܠܩܘܩܡܐ، ܠܩܘܩܡܐ، ܡܝܐ ܘܣܝܡܐ ܠܗ ܥܠ ܢܘܪܐ. ܘܡܐ ܕܪܬܚ، ܕܪܬܚ، ܝܥܢܝ ܕܪܬܚܐ. ܕܪܬܚ. ܡܐ ܕܪܬܚ، ܕܪܬܚܐ، ܐܝ ܘܘ ܠܐ ܩܪܝ، ܕܪܬܚ. ܡܝܐ ܣܝܡܐ ܒܗܘܢ، ܣܝܡܐ ܒܗܘܢ، ܟܠܗ ܚܝܠܐ، ܣܝܡܐ ܒܗܘܢ. ܐܝ ܫܪܚܬܐ ܝܠܗ ܒܟܬܒܢܐ. ܣܝܡܐ ܒܗܘܢ. ܣܝܡܐ ܒܗܘܢ. ܡܐ ܣܝܡܐ ܒܗܘܢ؟ ܣܝܡܐ ܒܗܘܢ ܫܟܪܐ ܘܣܪܘܐ. ܟܢ ܣܕܪܐ ܠܢܨܠܐ ܥܠ ܦܢܚܐ ܘܡܠܝܐ ܠܗܘܢ، ܘܡܠܝܐ ܠܗܘܢ. ܘܡܠܝܐ ܠܗܘܢ، ܡܠܝܐ ܠܗܘܢ. ܐܝ ܗܐ ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܘܡܠܝܐ ܠܗܘܢ، ܚܕ ܫܪܚܬܐ ܝܠܗ. ܘܡܠܝܐ ܠܗܘܢ، ܡܐ ܡܠܝܐ ܠܗܘܢ؟ ܡܠܝܐ ܠܗܘܢ ܩܗܘܬܐ. ܘܡܩܪܒܐ ܠܣܥܘܪ̈ܐ. ܘܡܐ ܕܫܬܝ، ܐܝܐ ܠܐ ܩܪܝܐ، ܕܫܬܝ. ܗܘ ܩܠܐ ܒܬ ܐܙܠ ܠܗ. ܕܫܬܝ. ܐܝܐ ܠܐ ܩܪܝܐ، ܘܘ ܛܪܘܒܐ ܝܠܗ ܡܬܠܗ. ܡܐ ܕܫܬܝ. ܢܙܒܐ ܡܢܗܘܢ ܠܢܨܠܐ ܟܕ ܐܡܪܐ. ܠܚܘܠܡܢܐ ܟܢ ܡܫܝܚܐ ܠܢܨܠܐ ܫܦܝܪ ܘܣܝܡܐ ܠܗܘܢ، ܣܝܡܐ ܠܗܘܢ. ܘܣܝܡܐ ܠܗܘܢ. ܐܝܐ ܗܐ ܠܐ ܩܪܝܐ. ܘܣܝܡܐ ܠܗܘܢ. ܥܠ ܪܦܐ ܕܡܐܢ̈ܐ ܕܒܝܬ ܒܘܫܠܐ. ܐܝ ܡܐ ܡܐܢ̈ܐ، ܡܐܢ̈ܐ ܕܒܝܬ ܒܘܫܠܐ. ܚܕ ܓܗܐ ܚܪܬܐ ܒܩܪܝܢ ܠܗ ܚܪܬܐ ܡܢܗܪܢ، ܬܗܘܐ ܠܝ مجال ܡܢܗܪܢ ܠܘܟܘܢ. ܩܗܘܬܐ. ܡܪܝܡ ܐܝܬܗ ܒܪܬܐ ܟܫܝܪܬܐ، ܘܡܥܕܪܐ ܠܡܐ ܒܗܠܝܢ ܕܒܝܬܐ، ܘܚܕ ܐܬܝܢ ܣܥܘܪ̈ܐ ܠܒܝܬܗܘܢ. ܡܪܝܡ ܛܝܒܐ ܠܗܘܢ ܩܗܘܬܐ ܗܢܝܐܐ. ܡܠܝܐ ܠܩܘܩܡܐ ܡܝ̈ܐ ܘܣܝܡܐ ܠܗ ܥܠ ܢܘܪܐ. ܘܡܐ ܕܪܬܟ ܡܝ̈ܐ ܣܝܡܐ ܒܗܘܢ ܫܟܪܐ ܘܣܪܘܐ. ܟܢ ܣܕܪܐ ܠܢܨܠܐ ܥܠ ܦܢܚܐ ܘܡܠܝܐ ܠܗܘܢ ܩܗܘܬܐ ܘܡܩܪܒܐ ܠܣܥܘܪ̈ܐ. ܘܡܐ ܕܫܬܝ ܢܙܒܐ ܡܢ ܗܘܢ ܠܢܨܠܐ ܟܕ ܐܡܪܐ: ܠܚܘܠܡܢܐ ܟܢ ܡܫܝܚܐ ܠܢܨܠܐ ܫܦܝܪ ܣܝܡܐ ܠܗܘܢ ܥܠ ܪܦܐ ܕܡܢܐ ܕܥܒܝܕ ܒܘܫܠܐ. ܐܝܐ ܚܪܝܐ ܡܢܗܪܢܐ، ܚܕ ܕܪܫܐ ܐܚܪܢܐ ܘܦܪܩ ܚܪܝܐ ܡܢܗܪܢܐ. ܐܢܐ ܕܐܟܝ ܕܝܘܢ ܐܡܪܬ ܠܘܟܘܢ ܐܢܐ ܕܫܬܝ ܐܝܐ ܘܘ ܛܪܘܒܐ ܝܠܗ، ܡܛܝܒܐ ܠܗܘܢ ܐܝܐ ܗܐ ܒܟܬܒܐ ܒܣ ܠܐ ܩܪܝܐ، ܣܝܡܐ ܠܗܘܢ ܐܝܐ ܗܐ ܒܟܬܒܐ ܒܣ ܠܐ ܩܪܝܐ، ܟܠܗ ܚܕ ܝܠܗ. ܕܪܬܟ، ܕܪܬܟ. ܐܦ ܐܝ ܘܘ ܛܪܘܒܐ ܝܠܗ، ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܣܝܡܐ ܒܗܘܢ، ܐܝ ܣܝܡܐ ܒܗܘܢ، ܐܝ ܣܝܡܐ ܠܗܘܢ، ܣܝܡܐ ܒܗܘܢ. ܐܟܐ، ܐܦ ܐܟܐ ܡܠܝܐ ܠܗܘܢ، ܐܝ ܗܐ ܡܠܝܐ ܠܗܘܢ، ܡܠܝܐ ܠܗܘܢ. ܐܦ ܐܝܐ. ܕܝܐ، ܐܘ ܕܪܫܐ ܕܐܕܝܐ ܦܪܩ ܠܗ، ܚܪܝܐ ܒܬ ܐܙܠܢ ܚܕ ܕܪܫܐ ܐܚܪܢܐ، ܕܝܐ ܦܪܩ ܠܗ. ܗܢ ܬܬܠܝܢܝ ܦܪܩ ܠܗ، ܚܪܝܐ ܡܢܗܪܢܐ ܠܗ ܒܬ ܐܙܠܚ ܚܕ ܕܪܫܐ ܐܚܪܢܐ.